ཚན་དང་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་གུན། ཅུ་ཤོ་དེ་ཡར་ལོག་གི་ནང་བུང་བུ་སྲུང་སྐྱོབ་པའི་ཐོག་བརྩོན་ལས་ཤིག་བཙུགས་ག་མཛད་དེ་ཡོད་མཁན་བོའི་འགོ་འཛུགས་རྟེན་འབྲེལ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལས་མཛད་དེ་ནོག། དགའ་ལྡན་ཁྲི་རིན་པོ་ཆེ་རྒྱ་ནང་བཞི་པ་རྗེ་བཙུན་བློ་བཟང་བསྟན་འཛིན་དེ་རིང་ལ་དྭགས་ལ་ཕེབས་ས་ཅིག་ཕེབས་བསུ་གཟབ་རྒྱས་ཕུལ་ལ་མཛད་དེ་ནོག། རྒྱལ་བ་ཡིད་བཞིན་ནོར་བུ་མཆོག་ལ་དྭགས་ལ་ཕེབས་དུས་ཕེབས་བསུ་སལ་ཅེས་སི་ཕི་ཡ་གྲ་སྒྲིག་ཀུན་ངར་ཤུགས་དང་མཉམ་པོ་མཛད་དེ་ཨིན་ན་ཡོད་དེ་ནོག། ཀ་ས་ཏེ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། དེ་རིང་འཇམ་མགོན་རྒྱལ་བའི་རྒྱལ་ཚབ་ཞྭ་སེར་བསྟན་པའི་སྲོག་ཤིང་དགའ་ལྡན་ཁྲི་ཐོག་རྒྱ་ནང་བཞི་པ་རྗེ་བཙུན་བློ་བཟང་དཔལ་བཟང་པོ་མཆོག་ལ་དྭགས་ལ་གནམ་གྲུ་བརྒྱུད་དེ་ཆིབས་བསྒྱུར་བཀའ་དྲིན་བསྐྱངས་མཛད་དེ་ཕེབས་བསུ་གཟབ་རྒྱས་ཤིག་དང་མཉམ་པོ་ས་བུ་ཡོད་མཁན་ནི་མངའ་རིས་རིགས་ལམ་སློབ་གཉེར་ཁང་ངི་མ་དགོན་འཇམ་མགོན་བཤད་སྒྲུབ་ཐེག་མཆོག་གླིང་དགོན་ལ་ཞབས་སོར་འཁོད་ད་མཛད། དེ་རུ་ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ཐུབ་བསྟན་ཚེ་དབང་དང་ལ་དྭགས་དགོན་ཚོགས་སི་དབུ་སྐྱོང་ཨ་ཅཱརྱ་དགེ་བསྟན་འཛིན་དབང་གྲགས་དང་ལ་དྭགས་ནང་པའི་ཚོགས་འདུ་སི་བུ་མོ་ཡན་ལག་གི་དབུ་སྐྱོང་དང་གཞོན་ནུ་ཚོགས་པ་དང་ས་བུ་ཡུལ་ལི་འགོ་པ་དང་འཐུས་མི་ཀུན་ནས་སྐུ་སྲུང་མཎྜལ་ཕུལ་ལ་མཛད་དེ་ནོག། འི་སྐབས་ཁྲིག་སེ་མཁན་པོ་རིན་པོ་ཆེ་གཙོས་པའི་བཀྲ་ཤིས་ལྷུན་པོའི་མཁན་ཟུར་རིན་པོ་ཆེ་དང་སྒོ་མང་མཁན་ཟུར་རིན་པོ་ཆེ་དང་སྐུ་མདུན་རིན་པོ་ཆེ་གཙོས་པའི་དགེ་འདུན་པ་ཀུན་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། ཟུམ་ར་ཡོག་མའི་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་ཕིའང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་གཙོས་པའི་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན། སྐལ་པ་བཟང་པོའི་ནང་ནས་བཟང་པོ་ཞིག་ཅི་ཟེར་ན། དགའ་ལྡན་ཁྲི་ཐོག་104་པ་རྗེ་བཙུན་བློ་བཟང་བསྟན་འཛིན་དཔལ་བཟང་པོ་མཆོག་མངའ་རིས་རིགས་ལམ་སློབ་གཉེར་ཁང་ལ་དེ་རིང་ཕེབས་ཡོད་དེ། སོང་པ་སང་ནི་དགའ་ལྡན་ཁྲི་རིན་པོ་ཆེ་སྐུ་མདུན་དེ་རིང་ད་ལན་ལ་དྭགས་ལ་ཕེབས་དགོས་ཤེས་སུ་དོན་དག་གཙོ་བོ་ཅི་ཀྱག་ཟེར་ན། མངའ་རིས་རིགས་ལམ་སློབ་གཉེར་ཁང་ཡང་ནང་ཁུལ་ཡོད་ཁ་རེད། དེ་ནི་དགོན་པ་གསར་བཞེངས་ཤིག་བཅོས་ད་དེ་རུ། དེ་ནི་དགོན་པ་བའི་རྟེན་དང་བརྟེན་པའི་དཀྱིལ་འཁོར་ཚང་མ་ཡོངས་སུ་རྫོགས་པར་བསྒྲུབས་ཏེ། དེ་ནི་དགོན་པའི་མཚན་པོ་ལ་ཡང་མངའ་རིས་འཇམ་མགོན་བཤད་སྒྲུབ་ཐེག་མཆོག་གླིང་ཞུ་ནོག། སོང་པ་སང་ནི་དགོན་པའི་ནང་ནས་རྟེན་དང་བརྟེན་པའི་དཀྱིལ་འཁོར་ཚང་མ་ལེགས་པར་བསྒྲུབས་ཏེ། བཀྲ་ཤིས་པའི་ཨ་ནི་རབ་གནས་ཡང་ན་རབ་གནས་ཆེ་ཤོས། དེ་ནས་རབ་གནས་རྒྱ་ལེགས་ཆར་འབེབས་ཚོགས་མཛད་ད་ནོག། སོང་པ་སང་ནི་རབ་གནས་རྒྱ་ལེགས་ཆར་འབེབས་མཛད་ཅེས་དང་། དེ་ནས་དགོན་པ་དེ་ནས་བྱིན་རླབས་མཛད་ཅེས་སི་ཕི་ཡ། དེ་ནས་དགའ་ལྡན་ཁྲི་རིན་པོ་ཆེ་གཙོ་བོ་ཕེབས་ཤེས་པོ་འོ་དེ་ནས་རེད། དེ་ནས་གཉིས་པ་ཁྱེད་དེ་ན་དེ་ནས་རབ་གནས་གཅིག་པོ་མ་ཡིན་པ་དེ་ནས་དགའ་ལྡན་ཁྲི་རིན་པོ་ཆེ་དེ་ནས་ལ་དྭགས་སི་ཡང་ས་ཁུལ་ཡང་ཡོད་ན་དེ་ནས་ཅིག་མཛད་འཕྲིན་ན་ཡོད་དེ་ནོག། དེ་ནས་གཙོ་བོ་དེ་ནས་མངའ་རིས་འཇམ་མགོན་བཤད་སྒྲུབ་ཐེག་མཆོག་གླིང་ཡང་བཞུགས་སེ། ཐོ་རེ་ཕྱི་ཟླ་7་པའི་གི་27་དང་28་གཉིས་ཀ་དེ་ནས་འཇིགས་བྱེད་ལྷ་13་གྱི་དབང་ཆེན་སལ་ཅེས་དང་། དེ་ནས་ཕྱི་ཟླ་7་པའི་གི་ཏ་རིག་ཕྱི་ཟླ་7་པའི་གི་ཚེས་31་དང་ཕྱི་ཟླ་8་པའི་ཚེས་པ་1་2་ཚང་ཀ་དེ་ནས་རབ་གནས་ལ་དེ་ནས་བཞེངས་ཏེ་དེ་ནས་རབ་གནས་སལ་ལ་ད་ཅི་ཅི་ནོག། དེ་ནས་ཕྱི་ཟླ་8་པའི་གི་ཚེས་3་མི་ཞག་དེ་ནས་མི་མང་ང་ཚེ་དབང་བརྟན་བཞུགས་སལ་ཅེས་སི་ཨ་ཐུགས་ཐག་ཆོད་དེ་ནོག། རྒྱ་གར་རི་ནང་བུང་བུའི་གྲངས་ཀ་ཉུང་ཆེན་དང་རྒྱུད་སྟོང་ཤེས་སི་ཉེན་ཁ་ཡོད་མཁན་ལ་གཟིགས་ཏེ་ཨོར་ག་ནི་ཀོ་ཞུ་མཁན་ནི་སོ་ཤལ་ཨེན་ཊར་པྲའིཛ་སི་ཕྱོགས་ནས་ཆུ་ཤོད་ཡར་ལོག་གི་ནང་ཕརསྚ་ཌོང་ཀི་ཀོན་ཛར་ཝེ་ཤན་པཱརཀ་ ཐེ་ཡ་མཛད་དེ་ནོག། ཨི་བོའེ་འགོ་འཛུགས་རྟེན་འབྲེལ་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཛད་དེ་ནོག། མཛད་སྒོའི་སྐབས་སོ་ནམ་མི་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ། དུད་འགྲོ་རྒྱུད་སྤེལ་ལས་ཁུངས་ལས་ཁག་གི་ཀ་མི་ཤི་ནར་སེཀ་རེ་ཊ་རི་ར་བིན་དར་ཀུ་མར། ཕིའང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་ཐེ་སྟེ་གཞན་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན། ཨི་སྐབས་དཀར་ཟས་ལུས་དབྱངས་སི་སྒྲིག་རིམ་ཞིག་ཡང་གཟིགས་ར་ཕུལ་ཏེ་ནོག། लद्दाख में हम लाइव स्टॉक की बात करें तो हमारे पास में कोई 7 लाख के करीब लाइव स्टॉक है टोटल। तो उसमें से 7000 हमारे पास में डोंकीज हैं। इसके अलावा जो मेन जो डिपेंडेंस है हमारी, मेनली याक है या फिर एनिमल शीप में आपके ये आगे जितने भी आपके गोट्स हैं, शीप्स हैं, तो मैक्सिमम लोग इस पे डिपेंड करते हैं। तो ये जो कंसेप्ट है कि डोंकी मिल्क को यूज किया जाए बेनिफिट्स के लिए, तो ये एक यूनिक कंसेप्ट है काफी, और इससे काफी फायदा मिलेगा। तो मुझे यही लगता है कि डिपार्टमेंट की तरफ से अगर कोई भी सपोर्ट की रिक्वायरमेंट हो, ट्रीटमेंट को लेकर या कोई भी और भी, इनकी ब्रीडिंग को लेकर या कंजर्वेशन को लेकर, तो डिपार्टमेंट उसमें पार्टिसिपेट करेगा। इनिशिएटिव को लद्दाख से आप लोगों ने लेने का जो निर्णय लिया, मैं इसके लिए पूरे लद्दाख वासियों की ओर से धन्यवाद देना चाहता हूं। लद्दाख एक animal lovers society जिसको हम कह सकते हैं। यहाँ लोग इंसान और इंसान के बीच जो भाईचारा में रहते हैं, उनसे ज्यादा यहाँ के जानवरों को जो इज्जत देना, प्यार देना, मोहब्बत देना, ये यहाँ के लोगों की फितरत में है। और जिस society love and compassion में बिलीव रखते हैं, उस सोसाइटी में ड्यू टू जो कमर्शियलाइजेशन के वजह से, source of income की वजह से कुछ जानवर को जो नेग्लेक्ट होते आया है, आज आपने एक डोंकी पे काम करने का जो निर्णय लिया एक स्टार्टअप प्रोजेक्ट के तौर पे, और आपने इसको कमर्शियली भी वायबल बनाने का जो सोचा, हम इसको एक बार फिर से धन्यवाद देते हैं। ལ་དྭགས་ནང་པའི་ཚོགས་འདུའི་ཁྲི་པ་ཐུབ་བསྟན་ཚེ་དབང་ངི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་རྒྱལ་བ་ཡིད་བཞིན་ནོར་བུ་མཆོག་ལ་དྭགས་ལ་ཆིབས་བསྒྱུར་བསྐྱངས་མཛད་ཅེས་སི་སྐོར་ལ་བཤད་ད་མཛད། ཚང་མ་ཐུགས་རྒྱུས་སྐར་ནང་ལྟར། གོང་ས་བླ་མའི་རྣམ་འདྲེན་སྐྱབས་མགོན་རྒྱལ་དབང་རིན་པོ་ཆེ་སྐུ་མདུན། དེ་ནས་ཐོ་རེ་ཇུ་ལའི་ཚེས་15འི་ཞག་ག་གནམ་གྲུ་བརྒྱུད་དེ་ང་ཏང་ལ་དྭགས་སི་གཟིགས་སྐོར་ལ་ཕེབས་ཤེས་པོ་ཏན་ཏན་ཁེལ་ཏེ་ནོག། དེ་ནས་ཞག་མ་ཉེ་མོ་སླེབས་ཏེ་ནོག། དེ་ནས་ལ་དྭགས་ནང་ཚོགས་དགོན་ཚོགས་དབུ་མཛད་དེ་དེ་ནས་ང་ཏང་ལ་དྭགས་པ་མི་མང་ཚང་མའི་ཀ་དེ་ནས་མ་ཁག་ཆེན་མོ་ཞིག་ང་ཏང་ཕོག་སྟེ་ཡོད་དེ་ནོག། ཅི་ཡ་ཞུ་ན་རྒྱལ་དབང་ཐམས་ཅད་མཁྱེན་པ་དེ་ནས་ལོ་གསུམ་བཞི་བར་ཆད་དེ་དེ་ནས་ང་ཏང་ལ་དྭགས་ས་ཕེབས་ཤེས་སི་ང་ཏང་དག་ས་དུས་ཤིག་ང་ཏང་ཤར་ཏེ་ནོག། ང་ཏང་བསོད་བདེ་བསོད་ནམས་ཤར་ཏེ་ནོག། དེ་འོ་སོང་པ་སང་དེ་ནས་ད་ལ་ནས་ཚོད་པོ་དེ་ནས་ང་ཏང་ལ་དྭགས་པ་མི་མང་ཚང་མས་དེ་ནས་གཞན་ནང་མི་འདྲ་བའི་དེ་ནས་ང་ཏང་རྒྱལ་དབང་ཐམས་ཅད་མཁྱེན་པ་དེ་ནས་ང་ཏང་ལ་དྭགས་སི་ཆིབས་བསྒྱུར་གནང་ཟ་ནས་དེ་ནས་ང་ཏང་ཚང་མས་དེ་རིང་ཚུགས་པ་མ་ནས་མ་བཅོས་ཀ་ནས་དེ་ནས་ང་ཏང་ཕེབས་བསུ་གདང་ཤན་ཞུ་ཅེས་སི་ང་ཞའི་ནང་ཚོགས་ནང་དགོན་ཚོགས་ཚང་མས་དེ་ནས་ང་ཏང་གྲབས་བཅོས་ཏེ་དེ་ཞུ་བ་ཕུལ་ལ་ང་ཞའི་ཨི་ཀ་མཇལ་ཏེ་ངེ་ཞའི་རང་སྐུ་མདུན་ལ། ཨིན་ན་གསར་སྤེལ་ཚོགས་པའི་སྐབས་སྐུ་ཞབས་ཐུབ་བསྟན་ཚེ་དབང་ངི་རྒྱལ་བ་ཡིད་བཞིན་ནོར་བུ་མཆོག་ལ་དྭགས་ལ་ཕེབས་ཏེ་སྟིང་ན་བདུན་ཞག་གཅིག་སྐུ་ངལ་འཐེན་ན་མཛད་ཅེས་ཨིན་ནོག། ཡང་སུ་ཞིག་གང་མཇལ་ཁ་སལ་ཅེས་མ་ནོག་མོལ་ཏེ་གསལ་པོ་བཅོ་ཡ་མཛད། གོ་མ་ཆ་ཕེབས་སེ་སྟིང་ནེ་བདུན་ཞག་གཅིག་ཙམ་ཞིག་དེ་ནེ་སྐུ་མདུན་མ་ནེ་ཨི་ཀ་ནེ་སུ་རང་ང་ཏང་ཞལ་ཐད་མཛད་ཅེས་མ་ནོག་ལེ། བཀའ་སློབ་ཅིག་སལ་ཏེ་སྟིང་ནེ་དེ་ནེ་ཉི་མ་བདུན་ནེ་ཕེབས་སྐུ་མདུན་མ་ནེ་ཐུགས་སེམས་འགྲོ་འདོད་མཛད་དེ་ཁོང་བཞུགས་ས་མཛད་དེ་ནོག། སུའང་ཐུག་ཅེས་མེད་ཀྱག། ཐུག་ག་མཛད་ཅེས་མེད་ཀྱག་ལེ། སུའང་ང་ཏང་ཅི་ག་མཛད་ཅེས་མེད་ཀྱག་ལེ། དེ་ནེ་གཉིས་པ་དེ་ནེ་དེ་རིང་དེ་ནེ་སྐུ་མདུན་དེ་ང་ཏང་ལེ་ཡ་བཞུགས་སའི་སྐབས་ལ་ལ་དྭགས་སི་ནང་བཞུགས་སའི་སྐབས་ལ་ནང་ས་མང་པོ་ཞིག་ག་དེ་ནེ་ཨ་ཀ་ཕེབས་དགོས་ཤེས་རག་ཟེར་ཏེ་ང་ཏང་ཞུ་བ་ཕུལ་མཁན་མ་མང་པོ་ཞིག་ཡོང་འདུག་ལེ། དེ་བོ་དེ་ནེ་དག་ས་ཚང་མའི་སྐབས་སོང་སྟེ་དེ་བོ་སོང་སྟེ་ལེ། ཅི་ང་ཏང་ཞུ་བ་ཞིག་ང་ཏང་ནང་ཚོགས་བརྒྱུད་དེ་མ་ནེ་དེ་བོའི་ཀ་ནང་པ་མ་ནེ་སལ་ཅེས་མ་ནོག་ང་ཏང་། ཟངས་དཀར་ནང་པའི་ཚོགས་འདུའི་ཕྱོགས་ནས་གྲུ་འཛིན་ ཕོ་བྲང་ངི་ཀ་ཟངས་དཀར་རི་མི་མང་སི་འཐུས་མི་ཀུན་སྒམ་ཡུལ་སོ་སོའི་འགོ་པ་མེམ་བར་དང་ཚོགས་པ་སོ་སོའི་ཁྲི་པ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་རྒྱལ་བ་ཡིད་བཞིན་ནོར་བུ་མཆོག་ཟངས་དཀར་ལ་ཕེབས་ཤེས་སི་ཐོག་ག་ཁག་ཅན་གྲ་སྒྲིག་ཀུན་ནི་སྐོར་ལ་གསུང་གྲོས་མཛད་དེ་ནོག། གྲ་སྒྲིག་ཀུན་ཆད་ལྷག་མེད་པ་སྒྲུབ་བཅུག་ཅེས་སི་ཚང་མ་བློ་མཐུན་སོང་སྟེ་ཀ་མི་ཊི་ཞིག་བཙུགས་ག་མཛད་ཅེས་སི་ཐག་བཅད་ལེན་ན་མཛད་དེ་ནོག། ཀ་ས་ཏའི་བར་ལ་མཚམས་ཆུང་ཅིག། ལ་དྭགས་སི་ནང་ང་གོ་མ་རང་ཨི་ལེག་ཊྲིག་བའིཀ་གི་ངོ་སྤྲོད་ཅོས་ཏེ་ཡོད། སུའིཌ་ཀམ་པ་ནི་ཌི་ལར་ཤིབ་ཐོབ་སྟེ་ཡོད་མཁན་EV པེ་ལེ་ནེཊ་ས་བུའི་ཚོང་ཁང་ངི་ཀ་ཨི་ལེག་ཊྲིག་བའིཀ་དང་མཉམ་པོ་ན་ས་གཅིག་གི་ཀ་སྤེར་པཱརཊས་བེ་ཊ་རི་གུན་ཐོབ་ཨིན་ནོག། ལ་དྭགས་སི་ཁོར་ཡུག་དྲོལ་མོ་དང་མཐུན་པ་པར་ཀིང་ངི་སྐལ་ལས་མེད་མཁན་ས་སྣུམ་མི་སྲིད་ཐབས་ཆ་ཡོང་ལམ་མི་ཕི་ཡ་རིན་སྣ་ཚོགས་ཅན་ནི་ཨི་ལེག་ཊྲིག་བའིཀ་ཉོ་ད། ཡང་ཨི་རང་བཞིན་ནི་མཛེས་རྒྱན་ཁོར་ཡུག་གཙང་མ་ཡོད་མཁན་ནི་ལ་དྭགས་སོ་བདེ་མོ་བོར་ཅེས་སི་ནང་ང་རོགས་སལ་ལ་མཛད། ཉེ་ཞ་རང་ངི་ས་བུའི་རོ་ཌི་ཀ་ཡོད་མཁན་EV པེ་ལེ་ནེཊ་ས་བུ་ཚོང་ཁང་ཀ་ནེ་སུའིཌ་ཀམ་པ་ནི་ཨི་ལེག་ཊྲིག་བའིཀ་ཉོ་མཛད། ཌོབ་ 1,10,000 ཡོད་ཀྱག་ཡ་ལེ། དེ་ནས་ཨི་བ་90,000 འདུག་ཡ་ལེ། ཨི་བ་36,000 འདུག། ཨ་བ་66,500 འདུག། མར་ཅེནཊ་ཨེ་སོ་སི་ཨེ་ཤན་ནི་ཁྱབ་བསྒྲགས་ནང་བཞིན་ན་ས་སོ་སོའི་ཁྲི་པ་དང་འཐུས་མི་གུན་ནི་རང་རང་ངི་ན་སའི་ཚོང་པ་གུན་ལ་ཨོ་གསྟ་ཚེས་ 24 སང་སྔུན་ལ་ལོ་འཁོར་རི་མེམ་བར་ཤིབ་ཕིས་གང་དགོས་ཤེས་ཡང་སོ་མ་རེ་ཇིས་ཊྲེ་ཤན་ཅོ་མཁན་གུན་ནི་10,250 གང་ཅེས་ལ་ཚོང་པ་གུན་ལ་ལོན་མོལ་དགོས་ཞུ་འདུག། ཡང་ཚེས་གྲངས་བོར་ཏེ་ཡོད་མཁན་ནི་སྟེང་ནེ་མེམ་བར་ཤིབ་ཕིས་མ་སྐང་མཁན་གུན་ནི་ཀ་ནེ་པེ་ནེ་ཀིར་མོ་5000 ཆད་པ་ལེན་ཅེས་ཨིན་ཞུ་འདུག། ཧཛ་རད་ཤ་ཧི་ཧམ་དན་ཝེལ་ཕེར་སོ་སའི་ཊི་ཕྱི་ཟླ་ཇུ་ལའི་ཚེས་ 11 གི་ཞག་ག་ཚོགས་པ་ཞིག་ཁྲི་པ་གུ་ལམ་མོ་ཧམ་མད་བལ་དར་རི་དབུ་བཞུགས་སི་ནང་ང་ཚོགས་ཏེ་ཧམ་དན་ཝེལ་ཕེར་སོ་སའི་ཊི་ཞུ་ནི་ཡན་ལག་བཙུགས་ག་མཛད་དེ་ནོག། ཀ་ནང་བཞིན་སྐུ་ཞབས་སེফ་ཨུལ་ལ་གོ་ཊུ་ཁྲི་པ། སྐུ་ཞབས་ཇ་ཝེད་ཨིག་བཱལ་བེ་ཏོང་ཁྲི་པ་གཞོན་པ། སྐུ་ཞབས་དིན་མོ་ཧམ་མད་གཉེར་ཁང་དྲུང་ཆེ། སྐུ་ཞབས་མོ་ཧམ་མད་ཨིར་ཕཱན་དྲུང་ཆེ་གཞོན་པ་དང་སྐུ་ཞབས་ཧ་ཀིམ་ཨུལ་ལ་ནང་སོ་དངུལ་གཉེར་ལ་བདམས་མ་མཛད་དེ་ཞུ་འདུག། J&K བེངཀ་གི་ཕྱོགས་ནེ་ཕྱི་ཟླ་ཨོ་གསྟ་ཚེས་ 31 ཚུགས་པ་ཨིས་ཨིད་གྷར་གྷར་ཁུ་ཤི་ཡ་ལས་འགུལ་ཧྲུལ་ཨིན་ནོག། འི་ལས་འགུལ་ལི་ནང་བཞིན་J&K བེངཀ་གི་ཕྱོགས་ནེ་བུ་ལོན་ནི་ཚིར་ཀའི་ནང་ང་ཅར་ཇ་ཐོག་ནེ་ 50 ཉུང་ངུན་ཁང་པ་ཀར་ཀོ་མར་ཤལ་བི་ཧི་ཀལ་ལོན་ཀོན་ཛུ་མར་ལོན་ལོན་ཨ་གེནསྟ་པྲོ་པར་ཊིས་གསར་བཞེངས་སི་ཅ་ལག་གི་ཕིའ་པེ་ནེ་རོགས་དང་ལས་སི་ཕིའ་པེ་ནེ་རོགས་གུན་སལ་ཨིན་ནོག། མི་མང་གུན་ནི་འི་ཕན་ཐོགས་གུན་ལེན་ཅེས་ལ་ཉེ་འཁོར་རི་J&K བེངཀ་ག་སྐྱོད་ད་མཛད། ལ་དྭགས་སི་ནང་མདང་ཀོ་ཝིཌ་19 ནི་ནད་པ་སོ་མ་གསུམ་ངོ་རྟགས་ཆ་མཁན་བོ་ཚང་མ་གླེ་རྫོང་ནེ་ནོག། ཡང་ནད་པ་དྲུག་མདང་རྒྱལ་ཏེ་ཕུད་དེ་ནོག། འི་ནད་པ་ཚང་མ་གླེ་རྫོང་ནེ་ནོག། ད་དག་ས་རིང་ལ་ཀར་གིལ་ལི་ནང་ཀོ་ཝིཌ་ནད་པ་གཅིག་ཅི་ཡང་མེད་པ་ནོག། དག་ས་རིང་ལ་ལ་དྭགས་སི་ནང་ཀོ་ཝིཌ་ནད་པ་བསྡོམས་ 54 ཡོད་དེ་ནོག། ཇུ་ལའི་ཚེས་ 14 ཞག་ག་སི་ཊཱཕ་སེ་ལེག་ཤན་ཀོ་མི་ཤན་ནི་རི་ཀྲུཊ་མེནཊ་ནི་ནང་ཁག་ལེན་ཅེས་ཅན་ནི་གླེ་རྫོང་རི་སྟོད་པ་གུན་ལ་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་མོག་ཊེསྚ་བཏང་ཅེས་སི་སྒྲིག་རིམ་བོར་ཏེ་ཡོད་དེ་ནོག། མོག་ཊེསྚ་ཁག་གཉིས་སི་ནང་བཏང་ཅེས་སི་གྲ་སྒྲིག་ཡོད་དེ་ནོག། ཁག་དང་པོ་SSC ཀོ་ཅིང་ངི་ནང་ཁག་ལེན་མཁན་རི་སྟོད་པ་གུན་ལ་སྔ་ཏོ་ཆུ་ཚོད་ 11 ནེ་ཉི་མའི་ཆུ་ཚོད་ 12 ཚུགས་པ་བཏང་ཅེས་སི་གྲ་སྒྲིག་ཡོད་དེ་ནོག། ཨིན་ན་ཙོགས་ལ་གཞན་ཡང་རི་སྟོད་པ་གུན་ལ་ཉི་མའི་ཆུ་ཚོད་ 12 ནང་ཕེད་ནེ་ 1 དང་ཕེད་ཚུགས་པ་བཏང་ཅེས་ཨིན་ནོག། ལ་དྭགས་སི་གཞུང་ངི་ITI གཙོ་གནས་གུན་ནི་ནང་སློབ་སྦྱོང་ངི་ལོ་ 2022 23 24 ཕིའ་ཨིན་ཇི་ནི་ཡ་རིང་དང་ནོན་ཨིན་ཇི་ནི་ཡ་རིང་སློབ་སྦྱོང་མཛད་ཅེས་ལ་ཐུགས་འདོད་ཡོད་མཁན་རི་སྟོད་པ་གུན་ནི་ཀ་ནེ་སྙན་ཞུས་ལེན་ཅེས་ཨིན་ནོག། སྙན་ཞུས་སི་ཕོམ་གུན་ཇུ་ལའི་ཚེས་ 9 ནེ་ཕར་ལ་ཌའུན་ལོཌ་མཛད་ཉན་ཅེས་ཨིན་ནོག། སྙན་ཞུས་སྐང་ཅེས་སི་རྟིང་མཇུག་གི་ཚེས་གྲངས་ཇུ་ལའི་ཚེས་ 23 བོར་ཏེ་ཡོད་དེ་ནོག། ཨེཌ་མི་ཤན་ཕོམ་གུན་ཨོན་ལའིན་ནི་ཀ་itiadmission.jkdsd.in ཡང་www.jkdsd.in ནི་ཀ་ནེ་ཡོད་དེ་ནོག། སེང་གེ་ལ་ལོག་གི་ནང་ཁག་ཅན་ར་ཤན་བཏང་ཅེས་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གླེ་རྫོང་ངི་བཟའ་བཏུང་ངི་སྤུས་ཀ་དང་ཉོ་ཚོང་མཛད་མཁན་ནི་དོན་ཚན་ནི་ལས་ཁུངས་སི་དཔོན་པོ་དང་ཁ་ཚེ་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ཝན་ལ་ཨེ་མངའ་སྡེ་དབུ་སྐྱོང་དང་འགོ་པ་དང་འཐུས་མི་གུན་ཐུགས་ས་མཛད་དེ་ནོག། Buddhist Society of India ལ་དྭགས་སི་ཡན་ལག་གི་ཕྱོགས་ནེ་དེ་རིང་ཉིན་གཅིག་གི་བགྲོ་གླེང་ཞིག་ཌོག་ཊར་ཨམ་བེད་ཀར་པབ་ལིག་ལའི་བྲེ་རི་ཀ་སྐྱབས་འགྲོའི་བརྗོད་གཞིའི་ཀ་གྲ་སྒྲིག་མཛད་དེ་ཨིན་ནོག། འི་དུས་ལྡན་ནི་ནང་ཆོས་དང་རིམ་གྲོའི་སྐོར་ལ་མཁས་དབང་ཐུབ་བསྟན་དཔལ་ལྡན་ཌོག་ཊར་བློ་བཟང་ཚེ་དབང་དང་ཌོག་ཊར་ཚུལ་ཁྲིམས་རྒྱ་མཚོ་གུན་ནི་འི་བརྗོད་གཞིའི་སྐོར་ལ་རང་རང་ཐུགས་བསམ་གུན་མངོན་བཅུག་ག་མཛད་དེ་ནོག། Buddhist Society of India ལ་དྭགས་སི་ཁྲི་པ་བསོད་ནམས་སྟོབས་ལྡན་ནི་ཕྱོགས་ནེ་སྐོར་ལ་གསུང་བཤད་སལ་ཏེ་ནོག། ཨིན་ན་དུས་ལ་ཟངས་དཀར་རི་ཚེ་རིང་བཀྲ་ཤིས་དང་མི་གྲངས་ཉུང་ནི་སྐོར་རི་སྤྱི་འཐུས་བསོད་ནམས་ཆོས་འཕེལ་གུན་ནའང་གསུང་བཤད་སལ་ལ་མཛད་དེ་ནོག། ཡོད་ཡོད་རེད་པ། དེ་ནས་རྒྱ་གར་རི་སི་ཊེཊ་ 24 ནང་དེ་ནས་ཁོང་རྒྱལ་ཁབ་ནང་ཕེབས་སུ་དེ་ནས་ཌིས་ཊིག་ལེ་ཝལ་ལ་ཀ་དེ་ནས་མ་མང་པོ་ཞིག་ཡོད་རེད་པ། དེ་ནས་ཁོང་Buddhist Society India དེ་ནས་ལས་ཁུངས་ཆེ་ཤོས་པོ་དེ་ནས་བམ་བེ་ནང་འདུག། དེ་ནས་གཉིས་པ་ཧེཌ་ཀོ་ཊར་ནག་པུར་ནང་དེ་གསུམ་པ་དག་ས་བྷོ་པཱལ་ནང་འདུག། དེ་ན་ཙོགས་ན་རྒྱལ་ཁབ་ཚང་མའི་ནང་གང་སོང་ཚང་མའི་ནང་རྒྱལ་ཁབ་ཚང་མའི་ནང་ཁོང་ཕན་མཛད་དེ་ཡོད། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།